ܒܫܪܝܐ ܕܒܢܝܢܐ ܕܐܕ ܨܠܝܒܐ ܕܡܪܢ ܝܫܘܥ ܡܫܝܚܐ ܓܘ ܡܬܐ ܥܙܝܙܬܐ ܘܒܪܝܟܬܐ ܒܝܪܣܝܒܝ، ܐܝܬ ܗܘܐ ܠܢ ܬܚܡܠܬܐ، ܐܢܐ ܘܥܡ ܕܚܕܟܡܐ ܡܢ ܐܢܫ̈ܐ ܕܡܬܐ ܕܒܝܪܣܝܒܝ، ܕܕܪܚ ܗܘܐ ܚܕ ܨܠܝܒܐ ܒܪܩܘܒܠ ܡܬܐ ܕܒܝܪܣܝܒܝ ܪܫ ܛܘܪܐ. ܘܗܕܟ ܐܕ ܡܢܕܝ ܦܝܫܠܗ ܒܪܝܐ ܟܫܝܪܘܬܐ ܘܒܐܟܠܬܐ ܕܓܡ ܡܢ ܐܢܫ̈ܐ ܕܡܬܐ ܕܒܝܪܣܝܒܝ ܕܝܠܗ ܒܚܝܐ ܒܓܘ ܐܡܪܝܟܐ ܘܐܘܣܬܪܠܝܐ ܘܟܢܕܐ ܘܐܘܪܘܦܐ، ܐܢܝ ܕܡܒܪܥ ܠܗܝ ܒܓܘ ܙܘܙ̈ܐ ܬܐ ܒܢܝܢܐ ܕܐܕܝ ܨܠܝܒܐ، ܘܗܡ ܚܕܟܡܐ ܐܢܫ̈ܐ ܐܚܪ̈ܢܐ ܕܠܐ ܝܠܗܝ ܡܢ ܐܢܫ̈ܐ ܕܡܬܐ، ܗܡ ܐܢܝ ܘܠܗܝ ܚܕܟܡܐ ܙܘܙ̈ܐ ܬܐ ܒܢܝܢܐ ܕܐܕܝ ܨܠܝܒܐ. ܐܘܐ ܡܢܕܝ ܝܠܗ ܚܕ ܡܢܕܝ ܪܒܐ ܒܝܕ ܐܕ منطقة ܕܝܢ ܠܝܬܢ ܗܕܟܐ ܨܠܝܒܐ ܥܠܝܘܬܗ 15 ܡܬܪ̈ܐ ܘܦܬܚܘܬܗ ܝܠܗ 8 ܡܬܪ̈ܐ. ܘܟܠܝܗܝ ܐܢܫ̈ܐ ܕܡܬܐ ܗܡ ܐܕܝܠܗ ܒܚܝܐ ܐܟܐ، ܗܡ ܐܢܝ ܡܫܘܪܟ ܠܗܝ ܓܘ ܡܢܕܝ ܕܗܘܐ ܠܗ ܒܝ ܡܢ ܡܩܕܘܡܐ ܥܘܢ ܬܐ ܦܠܚ̈ܐ، ܘܗܡ ܚܕܟܡܐ ܡܢ ܐܢܫ̈ܐ ܕܡܬܐ ܐܟܐ ܦܠܚ ܠܗܝ ܕܠܐ مقابل ܒܓܘ ܡܩܘܡܐ ܘܒܢܝܢܐ ܕܐܕܝ ܨܠܝܒܐ ܩܕܝܫܐ. ܦܐ ܝܠܗ ܚܕ ܫܘܗܪܐ ܪܒܐ ܬܐ ܟܠܗ ܥܡܐ ܡܫܝܚܝܐ ܒܓܘ ܥܠܡܐ، ܘܒܦܪܝܫܘܬܐ ܬܐ ܐܢܫ̈ܐ ܕܡܬܐ ܕܒܝܪܣܝܒܝ ܕܝܠܗ ܒܚܝܐ ܒܐܕܝ ܡܬܐ ܘܐܕܝܠܗ ܒܚܝܐ ܒܓܘ ܐܬܪ̈ܘܬܐ ܐܚܪ̈ܢܐ ܕܝܠܗܝ ܐܡܪܝܟܐ، ܟܒܝܪܐ ܡܢ ܐܢܫ̈ܐ ܕܒܝܪܣܝܒܝ، ܒܐܘܣܬܪܠܝܐ، ܒܟܢܕܐ، ܒܐܘܪܘܦܐ. ܘܗܕܟ ܐܝܬܠܢ ܚܕ ܦܨܚܘܬܐ ܪܒܬܐ ܘܫܘܗܪܐ ܪܒܐ ܬܐ ܟܠܗ ܐܢܫ̈ܐ ܕܝܢ، ܕܟܠܝܗܝ ܠܐ ܡܩܘܨܝܪܝ ܒܓܘ ܐܕ مشروع ܕܒܢܝܢܐ ܕܨܠܝܒܐ ܕܡܪܢ، ܕܦܝܫܠܗ ܦܬܝܚܐ ܩܡ ܬܪܝ ܝܘܡܬ̈ܐ، 13 ܒܝܪܚܐ ܕ9، 2023. ܫܘܪܝܐ ܕܐܕ ܨܠܝܒܐ ܫܪܐ ܠܢ ܩܡ ܬܠܬܐ ܝܪ̈ܚܐ، ܘܝܗܘܐ ܫܘܠܐ ܟܒܝܪܐ ܥܡ ܕمهندس ܘܥܡ ܕܣܝܥܬܐ ܕܡܬܐ ܡܢ ܚܕܟܡܐ ܗܕܡ̈ܐ ܡܢ مجلس ܚܒܪܢܐ، ܐܢܝ ܕܐܟܠܗ ܓܡ ܗܡ ܕܗܘܝ ܗܘܘ مشرفين ܥܡ ܕمهندس ܐܠ ܕܡܩܘܡܐ ܘܒܢܝܢܐ ܕܐܕܝ ܨܠܝܒܐ. ܘܗܡ ܐܢܐ ܦܪܨܘܦܐܝܬ بتوجيهات وتعليمات ܡܢܝ ܟܒܝܪܐ ܡܢܕܝܢ̈ܐ ܩܡ ܥܒܕܚ ܠܗܝ ܬܕ ܐܕ ܨܠܝܒܐ ܡܛܐ ܠܐܕܝܘܡ ܝܘܡܐ. وأكيد ܝܗܘܐ ܚܕ ܦܨܚܘܬܐ ܪܒܬܐ ܒܓܘ ܦܬܚܐ ܕܐܕܝ ܨܠܝܒܐ، ܐܕ ܦܨܚܘܬܐ ܥܒܝܪܐ ܠܠܒܐ ܕܟܠ ܐܢܫ̈ܐ ܡܫܝܚܝ̈ܐ ܒܓܘ ܡܬܐ ܕܒܝܪܣܝܒܝ، ܡܢ ܒܝܪܣܝܒܢܝ̈ܐ ܘܡܢ ܐܢܫ̈ܐ ܐܚܪ̈ܢܐ ܡܫܝܚܝ̈ܐ ܕܝܠܗ ܒܥܝܫܐ ܒܓܘ ܡܬܐ ܕܒܝܪܣܝܒܝ، ܘܡܢ ܡܬܘܬ̈ܐ ܐܚܪ̈ܢܐ ܕܝܠܗ ܚܕܪ̈ܘܢܐ ܕܒܝܪܣܝܒܝ ܘܡܢ ܙܟܘ ܘܡܢ ܟܠ ܐܬܪ̈ܘܬܐ ܐܚܪ̈ܢܐ، ܐܬܪܐ ܕܐܘܣܬܪܠܝܐ، ܐܬܪܐ ܕܐܡܪܝܟܐ، ܐܬܪܐ ܕܟܢܕܐ ܘܐܬܪ̈ܘܬܐ ܐܚܪ̈ܢܐ ܕܐܘܪܘܦܐ، ܩܡ ܚܙܝ ܠܗ ܟܠܝܗܝ ܐܕ project، ܐܕ مشروع، ܐܕ ܒܢܝܢܐ ܪܒܐ ܕܐܕܝ ܨܠܝܒܐ، ܟܠܝܗܝ ܦܝܫ ܠܗ ܦܨܝܚܐ ܘܒܪܐ ܠܗ ܛܠܝܗܝ دائما ܚܕ قناعة ܒܝܕ ܒܝܪܣܝܒܝ ܝܠܗ ܒܚܝܐ. ܘܡܘܚܘܐ ܠܢ ܒܓܘ ܡܬܐ ܕܒܝܪܣܝܒܝ ܗܘܝܘܬܐ، ܝܥܢܝ هوية ܕܡܫܝܚܝ̈ܐ، ܒܢܘܢܓܝܘܬܐ ܕܒܢܝܢܐ ܕܐܪܚ ܨܠܝܒܐ ܕܡܪܢ ܝܫܘܥ ܡܫܝܚܐ. ܦܐ ܒܬܫܥܝܬܐ ܟܘܕ ܐܬܝ ܐܢܫ̈ܐ ܕܙܝܪܝ ܐܕܝ ܡܬܐ، ܟܘܕ ܚܙܝ ܨܠܝܒܐ ܡܘܪܡܐ ܪܫ ܛܘܪܐ ܒܪܩܘܒܠ ܐܕ ܡܬܐ، ܡܝܕܥܝ ܘܦܨܚܝ ܒܝܬ ܐܕ ܡܬܐ ܝܠܗ ܕܡܫܝܚܝ̈ܐ. ܘܟܠ ܡܬܐ ܐܝܡܢ ܕܡܚܙܐ ܗܘܝܘܬܐ، هوية ܕܝܗ، ܟܐ ܡܚܙܐ ܠܗ من خلال ܒܢܘܢܓܝܘܬܐ ܕܨܠܝܒܐ ܕܡܪܢ ܝܫܘܥ ܡܫܝܚܐ. ܦܐ ܗܕܟ ܐܚܢܢ ܐܕܝܘܡ ܝܘܡܐ ܐܕ مشروع ܠܐ ܝܠܗ ܚܠܝܨܐ، ܕܐܗܐ ܦܬܚ ܠܢ ܨܠܝܒܐ ܩܒܠ ܚܕܟܡܐ ܝܘܡܬ̈ܐ. ܗܫ ܫܘܠܐ ܗܘܠܗ ܦܝܫܐ. ܐܝܬܠܢ مرحلة ܩܕܡܝܬܐ ܚܠܨ ܠܗ ܡܢ ܦܠܚܘܢܐ، ܐܝܬܠܢ مرحلة ܕܬܪܝ ܡܢ مشروع ܕܡܟܡܠܚ ܠܗ، ܕܥܒܕܚ حدائق ܚܕܪ̈ܘܢܐ ܕܐܕ ܨܠܝܒܐ، ܘܒܬܪ ܕܗܝܟ ܒܕܪܚ ܚܕܟܡܐ ܡܢ مصطبات ܓܘ ܕܐܢ حدائق، ܘܒܙܪܥܚ ܠܗ ܟܠܗ ܐܝܠܢ̈ܐ، ܘܒܬܪ ܕܗܝܟ ܒܥܒܕܚ ܐܘܪܚܐ، ܥܕܠܚ ܠܗ ܐܘܪܚܐ ܬܐ سيارات ܙܠܝ ܘܐܬܝ، ܘܗܡ ܒܥܒܕܚ ܕܪܢܓܐ ܬܐ ܕܐܢܫ̈ܐ ܐܣܩܝ ܐܠ ܕܐܕ ܨܠܝܒܐ ܒܣܢܗܝܘܬܐ. ܫܟܪܘܟ ܡܪܝܐ ܐܠܗܐ ܐܠ ܕܐܕ ܢܥܡܐ ܪܒܬܐ ܕܩܡ ܝܗܒܠ ܠܗ ܛܠܢ، ܕܗܘܐ ܠܗ ܒܢ ܬܐ ܕܒܢܚ ܐܕ مشروع ܪܒܐ ܕܕܪܝܬܐ ܕܨܠܝܒܐ ܓܘ ܐܕܝ ܡܬܐ ܒܪܝܟܬܐ. أكيد إن شاء الله ܒܠܟܐ ܡܬܘܬ̈ܐ ܐܚܪ̈ܢܐ ܗܡ ܬܚܡܠܝ ܕܥܒܕܝ ܚܕ مشروع ܡܘܚܕܕ مشروع ܓܢܒܪܐ، ܒܢܝܢܐ ܕܨܠܝܒܐ، ܢܨܒܐ ܕܨܠܝܒܐ ܒܓܘ ܡܬܐ، ܘܒܟܠ ܡܬܐ ܕܡܫܝܚܝ̈ܐ ܐܢ ܗܘܝܬܢ ܗܕܟܐ ܨܠܝܒܐ، معنى ܐܚܢܢ ܝܘܚ ܡܚܙܘܝܐ ܘܒܝܗܒܠܐ ܚܕ ܣܗܕܘܬܐ ܬܐ ܡܪܢ ܝܫܘܥ ܡܫܝܚܐ ܘܬܐ ܨܠܝܒܐ ܕܝܗ، ܕܝܠܗ دائما ܒܓܘ ܠܒܘ̈ܬܢ، ܬܘܠܬܝܐ ܐܠ ܕܨܕܪ̈ܢܐ ܕܝܢ، ܡܘܪܡܐ ܪܫ ܥܕܬ̈ܐ ܕܝܢ، ܘܪܫ ܒܬ̈ܐ ܕܝܢ، ܘܪܫ ܪ̈ܘܡܝܬܐ ܕܝܢ. ܦܐ ܨܠܝܒܐ ܕܡܪܢ ܝܠܗ ܚܕ ܢܝܫܢ ܕخلاص ܬܐ ܟܠ ܥܡܐ ܡܫܝܚܝܐ، ܘܝܠܗ ܢܝܫܢ ܕܫܘܒܗܪܐ ܘܕܒܚܐ ܕܓܢܐ ܕܡܪܢ ܒܓܢܗ، ܘܠܗ ܓܢܗ، ܕܒܚ ܠܗ ܓܢܗ بدل ܒܥܝ ܕܝܗ ܕܝܘܚ ܐܚܢܢ ܒܥܝ ܕܡܪܢ. ܦܐ ܐܕ ܨܠܝܒܐ ܩܕܝܫܐ ܕܐܝܡܘܬܐ ܠܙܡ ܠܐ ܡܢܫܚ ܠܗ ܘܫܩܠܚ ܫܘܒܗܪܐ ܒܓܘܗ، ܕܐܟܝ ܕܐܡܝܪܢ ܡܪܝ ܦܘܠܘܣ، ܟܠ ܗܘ ܕܫܩܠ ܫܘܒܗܪܐ، ܓܪܓ ܫܩܠ ܫܘܒܗܪܐ ܒܨܠܝܒܐ ܕܡܪܢ ܝܫܘܥ ܡܫܝܚܐ. ܦܐ ܗܕܟ ܐܝܬܠܝ ܐܘܡܘܬ ܒܙܒܢܐ ܕܥܬܝܕ مستقبلا ܬܐ ܕܡܟܡܠܚ مرحلة ܕܬܪܝ ܡܢ ܡܟܡܘܠܐ ܕمشروع ܕܨܠܝܒܐ، ܬܐ ܕܥܒܕܚ ܠܗ ܐܝ ܕܘܟܬܐ ܕܨܠܝܒܐ ܚܕ ܕܘܟܬܐ ܒܣܝܡܬܐ ܬܐ ܕܐܢܫ̈ܐ ܡܢ ܟܠ ܕܘܟܢ̈ܐ، ܡܢ ܟܠ ܡܬܘܬ̈ܐ، ܡܢ ܟܠ ܡܕܝܢܬ̈ܐ، ܡܢ ܟܠ ܐܬܪ̈ܘܬܐ ܐܬܝ ܘܙܝܪܝ ܠܗ ܐܕ ܨܠܝܒܐ ܩܕܝܫܐ، ܨܠܝܒܐ ܕܡܪܢ ܝܫܘܥ ܡܫܝܚܐ، ܘܦܐܫ ܡܘܚܕܝܓܐ ܕܚܕ مزار ܬܐ ܟܠ ܥܡܐ ܡܫܝܚܝܐ ܡܢ ܟܠ ܕܘܟܢ̈ܐ. ܘܗܕܟ أكيد ܒܓܘ ܝܘܡܐ ܕܦܬܚܬܐ ܕܨܠܝܒܐ ܡܫܘܪܟ ܠܗ ܥܡܢ ܟܠ ܐܢܫ̈ܐ ܕܡܬܐ ܕܒܪܣܒܐ، ܡܢ ܒܪܣܒܢܝ̈ܐ، ܡܢ ܡܪ̈ܓܝܐ، ܡܢ ܣܢܚܬܝ̈ܐ، ܡܢ ܐܚܘܢܘ̈ܬܢ ܐܬܘܪ̈ܝܐ، ܡܢ ܡܬܘܬ̈ܐ ܐܚܪ̈ܢܐ ܕܝܠܗ ܚܕܪ̈ܘܢܐ ܕܒܪܣܒܐ، ܡܘܚ ܡܬܐ ܕܠܝܒܘ، ܡܬܐ ܕܟܢܕܠܐ، ܘܡܢ ܙܟܘ ܒܓܢܗ، ܟܠܝܗܝ ܫܘܪܟ ܠܗܝ ܘܐܕ ܫܘܪܟܐ ܕܝܗܝ ܗܘܐ ܗܘܐ ܚܕ ܡܢܕܝ ܡܦܨܚܢܐ ܘܪܒܐ ܬܐ ܟܠܢ. ܘܗܕܟ ܐܝܬܠܝ ܐܘܡܘܬ ܕܒܕܐܝܡܘܬܐ ܗܘܚ ܗܕܟܐ ܦܨܝܚ̈ܐ، ܒܣܒܒ ܡܪܝ ܦܘܠܘܣ ܝܐܡܪ ܦܨܘܚܘܢ ܒܓܘ ܡܪܢ، ܕܐܝܡܘܬܐ ܦܨܘܚܘܢ. ܦܐ إن شاء الله ܐܝܬܠܝ ܐܘܡܘܬ ܬܐ ܕܐܕ مشروع مرحلة ܕܬܪܝ ܦܐܫ ܡܟܘܡܠܐ، ܒܬܪ ܚܕܟܡܐ ܝܪ̈ܚܐ ܐܚܪ̈ܢܐ، ܘܗܕܟ ܦܝܫܐ ܐܝ ܕܘܟܬܐ ܚܕܐ ܕܘܟܬܐ ܦܪܝܫܬܐ ܬܐ ܙܝܪܐ ܕܨܠܝܒܐ ܕܡܪܢ ܝܫܘܥ ܡܫܝܚܐ، ܐܘܐ ܕܝܠܗ ܫܘܪܐ ܪܡܐ ܬܓܝܢܬܢ ܕܐܝܡܘܬܐ. ܘܗܘܝܬܘܢ ܒܣܝܡ̈ܐ. ܒܨܠܝܒܘܟ ܚܠܨ ܠܢ، ܨܠܝܒܘܟ ܡܚܠܨ ܠܢ، ܨܠܝܒܘܟ ܗܘܐ ܛܠܢ ܫܘܪܐ ܕܣܬܪܢ. ܨܠܝܒܐ ܕܡܪܢ ܢܝܫܢ ܝܠܗ ܕܚܘܒܐ ܕܐܠܗܐ ܬܐ ܒܪܢܫܘܬܐ، ܘخلاص ܒܓܘܗ ܫܩܠ ܠܗ ܒܪܢܫܘܬܐ. ܗܕܟ ܟܠܢ ܐܝܬܠܢ ܗܝܡܢܘܬܐ ܥܡܘܩܬܐ ܒܨܠܝܒܐ ܕܡܪܢ، ܕܝܠܗ ܨܠܝܒܐ ܕܥܓܒܘܬܐ، ܕܝܠܗ ܨܠܝܒܐ ܕܐܘܡܘܬ ܚܕܬܐ، ܨܠܝܒܐ ܕܗܘܐ ܠܗ ܛܠܢ ܚܝ̈ܐ ܚܕܬܐ ܒܓܘ ܡܪܢ ܝܫܘܥ ܡܫܝܚܐ، ܒܝܕ ܓܘ ܨܠܝܒܗ ܩܕܝܫܐ ܕܟܡ ܛܥܢܗ ܐܠ ܕܪ̈ܘܫܢܗ، ܕܚܙܐ ܠܗ ܒܓܘܗ ܟܠ ܥܘܩܢ̈ܐ ܘܥܣܩܘܬܐ، ܐܡ ܕܐܕܝ ܟܠܗ ܠܐ ܟܡ ܫܒܩ ܠܨܠܝܒܗ، ܘܢܦܠ ܠܗ ܚܘܬܗ ܬܠܬܐ ܢܩܠ̈ܐ، ܟܡ ܛܥܢܗ ܘܟܡ ܡܡܛܐ ܠܗ ܗܠ ܓܓܘܠܬܐ ܘܦܝܫ ܠܗ ܡܬܘܠܬܝܐ ܐܠܗ، ܬܐ ܚܛܪ خلاص ܓܢܣܢ ܒܪܢܫܝܐ. ܗܕܟ ܒܓܘ ܥܐܕܐ ܕܨܠܝܒܐ ܩܕܝܫܐ ܡܩܪܒܚ ܗܘܢܝܐ ܕܝܢ ܬܐ ܟܠ ܥܡܐ ܡܫܝܚܝܐ، ܐܘܐ ܕܐܝܬ ܠܗ ܨܠܝܒܐ ܛܥܝܢܐ ܠܨܕܪܗ، ܡܘܪܡܐ ܐܠ ܕܒܝܬܗ، ܡܘܪܡܐ ܐܠ ܕܟܠ ܥܕܬܐ ܘܕܘܟܢ̈ܐ ܥܠܘܝܐ ܡܢ ܥܠܡܐ، ܒܝܕ ܒܓܘܗ ܟܐ ܚܙܚ خلاص ܕܝܢ ܪܘܚܢܝܐ. ܒܐܕܝ ܨܠܝܒܐ ܟܡ ܡܩܪܒ ܠܢ ܐܠܗܐ ܒܢܘܢܓܝܘܬܐ ܕܒܪܘܢܗ ܡܪܢ ܝܫܘܥ ܡܫܝܚܐ ܕܗܘܐ ܠܗ ܓܢܗ ܕܒܚܬܐ ܒܕܠ ܒܪܢܫܘܬܐ ܟܠܗ، ܟܡ ܡܩܪܒ ܠܢ ܐܠ ܕܒܒܗ ܫܡܝܢܐ. ܘܨܠܝܒܐ ܗܘܐ ܠܗ ܚܘܒܐ ܕܐܠܗܐ ܬܐ ܒܪܢܫܘܬܐ ܟܠܗ. ܗܕܟ ܬܟܪܚ ܠܗ ܨܠܝܒܐ ܕܡܪܢ ܒܕܐܝܡܘܬܐ ܒܚܝ̈ܐ ܕܝܢ، ܘܐܕܐ ܨܠܝܒܐ ܫܘܕ ܗܘܐ دائما ܛܠܢ ܚܕ ܒܝܪܩ ܥܠܘܝܐ ܕܗܘܐ دائما ܡܘܪܡܐ، ܘܠܐ ܢܟܦܚ ܒܓܘܗ، ܐܠܐ ܫܩܠܚ ܫܘܒܗܪܐ ܒܓܘܗ. ܕܐܟܝ ܕܟܡ ܐܡܪܢ ܡܪܝ ܦܘܠܘܣ، ܕܫܩܠ ܫܘܒܗܪܐ، ܫܘܕ ܒܓܘ ܨܠܝܒܐ ܕܡܪܢ ܝܫܘܥ ܡܫܝܚܐ ܫܩܠ ܫܘܒܗܪܐ. ܗܘܝܬܘܢ ܒܣܝܡ̈ܐ. ܟܘܪ ܐܦܣܩܘܦܐ ܓܘܢܝ ܕܐܘܕ ܚܢܐ، ܪܥܝܐ ܕܥܕܬܐ ܕܡܪܝ ܓܝܘܪܓܝܣ ܣܗܕܐ ܕܡܬܐ ܕܒܝܪܣܝܕܝ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܚܕ ܐܠܗܐ ܐܡܝܢ. ܐܢܐ ܘܪܕܐ ܝܫܘܥ ܘܪܕܐ، مختار مجمع ܒܝܪܣܝܕܝ، بمناسبة ܥܐܕܐ ܕܨܠܝܒܐ، ܐܕܘ ܨܠܝܒܐ ܢܨܘܠܐ ܛܠܢ، فمناسبة ܕܥܐܕܐ ܕܨܠܝܒܐ ܟܠܢ ܣܩܠܢ ܠܓܪܕ ܩܒܪ̈ܬܐ ܕܝܠܗ ܢܨܝܒܐ ܨܠܝܒܐ ܬܡܐ. فܟܠܢ ܥܒܕ ܠܢ احتفال ܒܗܘ ܝܘܡܐ ܒܪܝܟܐ، ܚܕ ܝܘܡܐ ܒܪܝܟܐ ܠܡܬܐ، ܚܕ ܝܘܡܐ ܒܪܝܟܐ ܠܟܠ ܣܘܪ̈ܝܐ ܡܫܝܚܝ̈ܐ، وبالأخص ܐܢܫ̈ܐ ܣܘܪ̈ܝܐ ܕܝܠܗ ܥܝܫܐ ܓܘ ܒܪܣܒܐ، وبالأخص ܒܪܣܒܢܝ̈ܐ. ففخر ܝܠܗ ܛܠܢ ܨܠܝܒܐ، لأن ܨܠܝܒܐ ܡܫܝܚܐ ܝܠܗ، ܨܠܝܒܐ خلاص ܕܝܢ ܝܠܗ، ܨܠܝܒܐ فخر ܕܝܢ ܝܠܗ. فܩܡ ܠܢ ܟܠܢ ܣܩܠܢ ܓܪܕ ܩܒܪ̈ܬܐ، محتفل ܠܢ بمناسبة، ܘܥܒܕ ܠܢ افتتاحية ܕܨܠܝܒܐ، ܘܨܠܝܒܐ نور العالم ܝܠܗ. فܐܘ ܨܠܝܒܐ ܕܡܘܬܒ ܠܗ ܒܫܕܘܓܪܐ ܐܝܡܢ ܒܥܝܢ ܡܢ ܪܚܩܐ ܡܢ ܩܘܪܒܐ ܟܠ ܥܠܡܐ ܚܙܐ ܠܗ. فܒܠܝܠܐ ܗܘ ܒܓܢܗ ܨܠܝܒܐ ܢܘܪܐ ܝܠܗ، ܒܠܝܠܐ ܟܠܗ ܠܗܐ ܘܝܢ ܚܙܝ ܐܢܫ̈ܐ. ܘܒܕܘܪ ܕܝܢ ܐܚܢܢ ܫܟܪܘܚ ܐܒܘܢܐ ܓܘܢܝ بجهود ܕܝܗ، ܕوجود ܕܝܗ، ܕܒܪܐ ܠܗ ܐܘ ܡܢܕܝ ܓܘ ܕܝ ܡܬܐ ܕܒܪܣܒܐ. فܫܟܪܘܚ ܟܠ ܐܢܫ̈ܐ خيرين، ܒܪܣܒܐ وغير ܒܪܣܒܢܝ̈ܐ. ܫܟܪܘܚ ܠܗ ܕܩܡ ܠܗ بواجب ܕܡܫܘܕܪܐ ܐܘ مال، ܐܘ مبلغ ܕܗܠܝܒܢ ܩܡ ܠܢ ܦܠܚܐ ܒܗܘ ܨܠܝܒܐ، ܐܢ تقريبا ܬܠܬܐ ܝܪ̈ܚܐ ܗܘܐ ܠܢ ܦܠܚܐ ܒܗܘ ܨܠܝܒܐ، ܗܠ ܟܡܠ ܠܗ ܨܠܝܒܐ، ܘܡܟܡܠ ܠܢ ܘܚܠܨ ܠܢ ܘܥܒܕ ܠܢ افتتاحية ܕܝܗ، ܘܥܠܡܐ ܟܠܗ ܦܨܝܚܐ، ܘܐܢܫ̈ܐ ܟܠܗ ܦܨܚ ܠܗܝ. فܐܘ ܨܠܝܒܐ، ܝܐ ܐܢܐ بالنسبة لي ܐܡܪܢ ܗܘ ܦܝܫ ܠܗ هوية ܕܒܪܣܒܢܝ̈ܐ، هوية ܕܟܠ ܐܢܫܐ ܣܘܪܝܐ ܕܝܠܗ ܥܝܫܐ ܓܘ ܒܪܣܒܐ ܘܕغير ܒܪܣܒܐ. فܚܕܝܪܐ ܐܢܫ̈ܐ ܟܠܗ ܡܢ أطراف ܒܪܣܒܐ ܘܡܢ ܒܪܣܒܐ، ܡܢ ܐܢܫ̈ܐ ܙܟܘ، ܡܢ ܐܬܪ̈ܘܬܐ ܐܚܪ̈ܢܐ، ܐܬܐ ܠܗ ܚܕܝܪܐ ܕܥܒܕ ܠܢ افتتاحية ܕܨܠܝܒܐ. فܐܚܢܢ فخر ܝܠܗ ܛܠܢ ܐܘ ܨܠܝܒܐ، ܘܫܟܪܘܚ ܠܗ ܟܠ ܐܢܫ̈ܐ ܕܡܣܘܗܡ ܠܗ ܒܫܘܠܐ، بعمل، ܒܐܝܕܐ، ܒمال، ܙܥܘܪ̈ܐ ܘܪ̈ܒܐ، شباب ܕܝܢ، ܕܩܡ ܠܗ بواجب، ܕܩܡ ܠܗ ܒܫܘܠܐ، ܕܒܪܐ ܠܗ ܫܘܠܐ، ܘܕܡܢܨܒ ܠܢ ܨܠܝܒܐ ܕܝܢ، ܘܕܡܠܗܐ ܠܢ ܝܘܡܐ ܕܐܪܒܥܒܫܒܐ مناسبة ܕܥܐܕܐ ܕܨܠܝܒܐ. فܝܘܡܐ ܒܪܝܟܐ ܝܠܗ ܛܠܢ، ܚܕ فخر ܝܠܗ ܛܠܢ، ܕܡܘܬܒ ܠܢ ܐܘ ܨܠܝܒܐ. ܘܐܢܐ ܫܟܪܢ قناة عشتار، ܕܝܠܗ ܚܕܪܬܐ ܘܕܚܕܪܐ ܘܕܡܫܡܥ ܩܠܢ ܘܕܡܚܙܐ ܫܟܠܢ ܬܐ ܟܠܗ ܥܠܡܐ ܘܬܐ ܟܠܗ ܐܬܪ̈ܘܬܐ. ܘܒܣܝܡܐ ܪܒܐ.